ନମସ୍କାର, କେନ୍ତା ଅଛନ୍ ଆପଣମାନେ? ଆଜିକା ଆମେ ବନାମା ଚିକେନ୍ ପକୋଡ଼ା। ତ ଚିକେନ୍ ପକୋଡ଼ା ବନାବାର୍ ଲାଗି ପହେଲା ମୁଇଁ 300 ଗ୍ରାମ ଚିକେନ୍ ନେଇଥିଲି, ତାକେ ଧୁଇ ଧୁଆ କରି ରଖିଦେଇଛେଁ। ସେଇଥିରେ ମୁଇଁ 1 ଚାମଚ ଜିରା ଗୁଣ୍ଡ, 1 ଚାମଚ ଧନିଆ ଗୁଣ୍ଡ ଦେଲି। ତାରପରେ ଏଥିରେ ମୁଇଁ 1 ଚାମଚ ହଳଦୀ ଦେମି। ତାରପରେ 2 ଚାମଚ ବାଗିର ଆମେ କର୍ଣ୍ଣଫ୍ଲୋର୍ ଦେମା ଏଥିରେ। ତାରପରେ ଏଥିରେ ଆମେ ଅଧା ଚାମଚ ବାଗିର ଚାଉଲ ଗୁଣ୍ଡ ନେମା। ଚାଉଲ ଗୁଣ୍ଡ ଦେଲେ ଟିକେ କ୍ରିସ୍ପି ହେସି, ହେଥିର୍ ଲାଗି ମୁଇଁ ଅଧା ଚାମଚ ବାଗିର ଚାଉଲ ଗୁଣ୍ଡ ୟୁଜ୍ କଲି। ସେଥିରେ ଆମେ 1 ଚାମଚ ବାଗିର ମିର୍ଚା ଗୁଣ୍ଡ ୟୁଜ୍ କର୍ମା। ଏଟା କଶ୍ମୀରୀ ଲାଲ ମିର୍ଚା ଏ, ତ ଏଥିରେ କଲର୍ଟା ବହୁତ ଭଲ୍ ଆଏସି। ତ ଏଥିରେ ଆମେ ଅଦା ଲସୁନ ପେଷ୍ଟ ନେମା 1 ଚାମଚ। ଆଉ ନୁନ୍ ଆମେ ସ୍ୱାଦ ଅନୁସାରେ ନେମା। ତାରପରେ ଆମେ ଧନିଆ ପତର ସେଥିରେ ମିଶାମା। ଆଉ ସବୁକେ ଆମେ ଗୁଲେଇ ଦେମା ଭଲ୍ କରି। ତାରପରେ ଆମେ ଗୁଟେ ତେଲ୍ କଢ଼େଇ ନେମା। ତେଲଟା ଗରମ ହେଇ ସାରଲା ପରେ ସେଥି ଆମେ ଚିକେନ୍ ତାରପରେ ପକାମା। କେୟାରଫୁଲି ଦେଖୁନ୍, ମୁଇଁ ଦଉଛେଁ ଏନ୍ତା ହି କେୟାରଫୁଲି ଆପଣମାନେ ବି ଦେବେ, ନାହେଲେ ତେଲଟା ଛିଟକି ଯାଏସି। ଆଉ ଏଟାକେ ଆମେ 4ରୁ 5 ମିନିଟ୍ ତକ୍ ମିଡ଼ିୟମ୍ ହାଇ ଫ୍ଲେମ୍ରେ ଫ୍ରାଏ କର୍ମା। 5 ମିନିଟ୍ ହେଇ ସାରଲାନ। ଦେଖୁନ୍, ମୋର୍ ଚିକେନ୍ ପକୋଡ଼ାର କଲର୍ଟା ବି ବଢ଼ିଆ ହେଇ ଆସଲାନ। ତାରପରେ ଏଟାକେ ଆମେ ଛାନିଦେମା ଆଉ ଗରମ ଗରମ ସର୍ଭ କର୍ମା। ସର୍ଭ କରବାର ଆଘନୁ ଟିକେ ଲେମ୍ବୁ ଆଉ ଟିକେ ଗୁଡ଼ମରିଚ ଗୁଣ୍ଡ ବି ଇନ ପକେଇଦେମା, ତାର୍ ଟେଷ୍ଟଟା ଆହୁରି ବଢ଼ିଯିବା। ଆପଣମାନଙ୍କୁ ମୋର୍ ଚିକେନ୍ ପକୋଡ଼ା କେନ୍ତା ଲାଗଲା ଯେ ନିଶ୍ଚୟ ଜନାବେ। Thank you.